ଶ୍ରାବଣ ଚାରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ହେକେ, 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 ହେକେ। କାଣା ହେଲା ସେଟା? ହେନ୍ତା କରି ବଜଉଥିଲେ ଆଘ। ହେନ୍ତା କେଁ? ହେଟା ଆଘ ସେନ୍ତା ହେଇଥିଲେ ଯେ ହେକେ, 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 ହେକେ। ଦିନାଗଣି ହେକେ, ହେକେ କରୁଥିଲା। ଦେଖୁଛୁ, ତମର କାକା ଠାନୁ ବଲ ଗୋ ମାତୃ। ଦେଖୁଛୁ କା, ମତେ କାକି ବୋଲୁଛେ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲା ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଛି, ଯାର ଇଜ୍ଜତ ମହତ କିଛି ନାଇଁ ଥିସି, ଏନ୍ତା ମିତା ମତ୍ର ଘରକେ ଆସିକିରି ହାଫସି କେଚଡ଼େ, ହାଫସି କେଚଡ଼େ ମରସନ୍। ତତେ ବନେ ବଲବେ ହେଟା? ନାଇଁ, ନାଇଁ, ତତେ ବନେ ବଲବେ ଗୋ। ମତେ କେନ୍ତା କରି ବନେ ନାଇଁ ବଲତେ ଗୋ? ତତେ ଏକଲା ଏକଲା କେନ୍ତା ଢୁକେଇ ଦେଇଛ? ଏ ହୋ, ଏ ମକର, ହେ ଯେନ୍ ଘର ଭିତରେ ବସିକିରି ଯେନ୍ କଥା ଦୁଇ ପଦ ହେଇ ଦେ ନା, ହଁ। ଇତା ନାଡ଼ିଟା ଭାଲା ଛାଡ଼ି ଯାଉଛେ ମତେ। ଓହୋ, ଖାଲି ତମନ ହବାର, ମୁଇଁ ଆର୍ ତମର ମକରର ସାଙ୍ଗେ ମୁଇଁ ବି ଘା ହେମି ଘା। ତୁଇ କାଁ ବୋଲି କଥା ହେବୁ କାର୍ ମୁହେଁ? ମୋର୍ ସାଙ୍ଗେ କିଏ ଜାନିଛେ କାଁ ବୋଲି କଥା ହେବେ ଯେ, କିଏ ଜାନିଛେ, ମୋର୍ ମୁନସ ନାଇଁ ଆର୍ ତମକୁ କେନ୍ତା କରି ମୁଇଁ ଢୁକାମି ଘରକେ? ହେନ୍ତା ତ ତମର ମୁନସ ନାଇଁ ବୋଲିକିରି ମୁଇଁ ଘା ହେମି ବୋଲଛେ। ହଏ, ହଏ, ଛାଡ଼ ଲୋ, ଇତାକର କଥା ନାଇଁ ଧରବ ଭାଇ। ହେନ୍ତାଟା। ଆର୍ ଶ୍ରାବଣ ଚାରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଆର୍ ଶ୍ରାବଣ ଚାରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନ ତେଲ ମାରୁଛେ କଙ୍ଗର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ଆଏ ଲାଲ ଜର ଜର ସିନ୍ଦୁର ଟିକା ମୁକେ ଯାଏ ମାନି। ହୀରା କରୁଛ ଢଲିଆକୁ ସାହେବ କରୁଛ ବେନି। ଆ ଲାଲ ଜର ଜର ସିନ୍ଦୁର ଟିକା ମୁକେ ଯାଏ ମାନି। ଆଉ କରୁଛ ଢଲିଆକୁ ସାହେବ କରୁଛ ବେନି। ଆରେ ବସତି ମୋର ଗାଇଥିବା ସୁଲଖି ସତର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲା ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା କାଣା ଜାନିଛ? ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆର୍ ପିନ୍ଧେଇଛ କହିଲେ ଦୁତି ନାଇଁ ଦିଶୁଛେ ରେଡ଼ି। କେଜାନି ଟାନି ଟାନି ବାର ଗାତ ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମ ଲଗର ଛପର ଲୋ ମକର, ମକର, ମକର ମୋର ବୋଲ। କେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲା ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯାହା ହେଲାନ ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କରନ। ଆର୍ କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅନ ଲୋ। ଏ, ନାଇଁ ଖିଜବା ବେଲେ କହେମି ଭାଇ। କହ, କହ। ସତରେ ଖିଜତ ମାମ ଗୋ। ଆର୍ ଦୁତି କା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ହେ ମତେ ପେସିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। କାଇ, କାଇ, ବୁଢ଼ା ବଳିଆ ପଟ ହେମର ବଜାଗବା। ବୁଝଲ କି ନାଇଁ? ନାଇଁ ବୁଝା ଆମେ ଏନ୍ତା କଥାବାର୍ତ୍ତା ମାନେ। ଦେଖ ଗୋ, ନା କେ ମାଝି ଜନମଟେ ପାଇଛେ। ଉଲୁ ଲୁ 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 ଚୁଟ ବାଲେ ନାଇଁ ବୁଝୁଛେ ରେ, ଆଉ ତୋର ଭେନେଇ ବହୁ। ବୁଢ଼ୀଟେ ହେଲେ ହେଇଥିତା, ମାଝିଟେ ନାଇଁ ହେଇଥିତା। ଇତାକୁ ଇଶାରାରେ କହେଲେ ନାଇଁ ବୁଝନ୍, ଡାଇରେକ୍ଟ କହେଲେ ବୁଝବେ। ହଁ, ଡାଇରେକ୍ଟ କହିଦେ। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ହେଲୋ ମକର। ହଏ, ପୁରା ଜଣେ କଣ ଖାଇ ଖାଇ। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ହେଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବୋଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ତାଙ୍କ ନାମେ କହୁନ ପାଇଲ ଚାରେ ଲୋକ ଆଉ ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଇ ଖେଳିଲୋ ମକର। ରେ ବାବୁ, ଉଠ ଯିମା, ଉଠ। ମୋର ଗା ଭଞ୍ଜାହାରୀ, ଭଞ୍ଜାହାରୀର କଥା ଶୁନଲୁ ଗା ଗୋ, ନନା କି ଝୁମରୁଛୁ। ହେଟା ତୁମର ନିଜର ଭଞ୍ଜା ହେଟା? ହଁ, ମୋର୍ ନିଜର ଭଞ୍ଜା। ଏ ମା, ହେଟା ତୁମର ହକ୍ ଭଞ୍ଜା? ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁକିରି ପାନ୍ ପିଇବୁ ତାହା। ହଁ, କାଁ ବାଜେ ପାନ୍ ପିଇଲ, ମା ଗୋ? ଦେଖୁଛ ଗୋ, କାଁ ହସି ଯାଏ, କାଁ ହସି ଯାଏ, ବସି ବହୁ ଟୁରି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲା, ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନକୁ ନେବ ଛୁଆ ପିଲା ହେସି। ଖାଇ, ଖାଇ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲା କୁଡ଼ାଲା ବି ଅଟେନି, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର ଉଡ଼ି ଯିବା। କେନ୍ତା ନାଇଁ ରହେବାରେ, ରାତ 7-7 ହଜାର, 8-8 ହଜାର ବୋଲୁଥିବୁ ନା ଗୋ ମିତମା, ଏ ମିତମା ବସି ମିତ ବାପା। ଆର୍ ଭଞ୍ଜା ବଛରା ଅଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନି ହେଲା ତରଫ ଜୁଟସି, ଆକାଶ ଉତରା ଛିଡ଼ସି, ଆର୍ ହେନ ଟାହାନେ ଥିଦଲେ ଟପ୍, ହେନ ଟାହାନେ ଥିଦଲେ ସେ ବେଟି ଆନ ଖା। ଆନ, ଆନ, ଆନ ବହୁଟୁରିକେ। କେନ୍ତା, ଠିକ୍ ଅଛେ ଥ। ତୋର ମକରକେ। ତୋର ବୁଆର ଥୁତନାକେ। ଖାନା ପିନା ନାଇଁ କରୁଥିବା। ଆନ ତ ଦେଖମା। ଇଟା ମୋର ମକର ଇଟା। କାଲମୁହାଁ। ଇଟା ତ ସେ ଭୁଲା ଘର ଗୁରୁମଠିଆକେ ଉଠେଇଛୁ ତୁଇ। ତତେ ମଠିଆ ଚୁର ବୋଲବେ। ଦେଖୁଛୁ ଗୋ, ଆଁ? ଇଟା ପରା ମୋର ମକର। କାଣାକେ ଦେଖିକିରି ଆନଲୁ, ଚାଲ ତ କହେବୁ ଚାଲ। ମୁଇଁ ଯେ ସତେ ମୋର ମକର। ନାଇଁ, ନାଇଁ, ଶୁଇଲା ଲୁକ ନାଇଁ ଉଠା। ଘର ଲୁକେ ଶୁଏଇ ବଟେଇ ଛତି, କାଇଁ ଉଠଉଛୁ? ଲାଙ୍ଗ ହେଇ ଛାଟପାଟ ହାତ ଛାଟ କରିଦେ। ତୁଇ କାଣାକେ ଦେଖିକିରି ନେଲୁ ଇଟା? ହଏ। ମୁଇଁ ତାକର ଡ୍ରେସକେ। ଇ କଲରକେ? କଲର, କଲର ଡ୍ରେସ। ଶାଢ଼ୀ କଲରକେ ବଲ। ହଁ, ହଁ। ତୁଇ କଲରକେ ଦେଖବୁ କି ଥୁତନାକେ ଦେଖବୁ? ଥୁତନାର କେତେବେଲେ ଦେଖନା ପାଇନି ରେ। ଦେଖୁଛୁ ରେ ଆଉ ତୋର ଭେନେର କଥା। ଥୁଇ ଦେ। ଏଇ, ଚାଲ ଯିମା, ଚାଲ। କାହିଁ ଯିମା? ହେ ତାକର ଘରକେ। କାହାର ଘରକେ? କାର ଘରକେ? ହଁ। କାର ଘରକେ ବସି, ଯଦି ତୁମେ ନାଇଁ ଯିବ ନାଇଁ, ହେ ପିଲା ମରି ଯିମି ବୋଲଥା। ମରିଗଲେ ମରି ଯାଉନ୍ ପଛେ ନାଇଁ ଯାଉଁ। ଉଚକି ହେମି ମରମି ବୋଲଥା। ଆରେ ବହୁତ ଉଚକି ଯଦି ହେଲେ ଜିଭ ଆତେ ବାହାରି ପଡ଼ସି। ବିଷ ମହରା ଖାଇମି ଆର୍ ଇ ଗାଁ ଥି ମରମି ବୋଲଥା ଆଜି। ବିଷ ମହରା ଖାଇଲେ ଟୁଲାଡୁ ଦୁବଲା ଦୁବଲା ମୁଡ଼ା ମୁଡ଼ା ଫେଫଲ ବାହାରସି। ହେ ଗାଡ଼ି ଥି ଝପେ ହେମି ଆର୍ ନାହେଲେ ମରମି ବୋଲଥା। ଗାଡ଼ି ଥି ଝପେ ହେଲେ ପିସି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସ। ଯେନ୍ତା ସେନ୍ତା କରି ହେର୍ ଜୀବନ ହାରମି ବୋଲଥା। ମରି ଚାନା ଯାଉଛି ଖାଇ ଖାଇ। ମତେ ଭାଇ ଖାଇ, ଭାଇ ଖାଇ ନାଇଁ ବୋଲବୁ। ଆଦେ ହେନ୍ତା ହେ ଧର। କାଣା ଇଟା? ଇଟା ବାବୁ ଦେଇଛେ। କାଣା? ଚିଠି, ଚିଠି। ହଏ। କେନ୍ ବାବୁ ଦେଇଛନ୍? ହେ ଡୁଙ୍ଗରିପାଲିର ଥାନା ବାବୁ। କେନ୍ ଥାନା ବାବୁ ଦେଇଛନ୍? ଆଁ? ଆଁ? କେନ୍ ବାବୁ ସେ ବଲମି? ଓ, ଗୋପାପୁରର। ହେକଟା ଖପାପୁରର ବାବୁ। ଆଁ, ଆଁ? ଓ, ଗପ, ଗପ। ହେ ଗପପୁରର। ହଁ। ଯେ କାଣା ଲେଖା ହେଇଛେ ଲୋ? କେ ଜାନେ କାଣା ଯେ, ପର୍ସନାଲ ମ୍ୟାଟର, ଏକଲା ପଢ଼ବ, କାହାକେ ଦେଖାବନି। ହଁ, ଠିକ୍ ଅଛି। ଆଗୋ ମରଣ ହରିଆ। ମତେ ହେନ୍ତା ନାଇଁ ବଲବୁ। ତୁଇ ମରି ଗଲେ କାଁ କରବୁ? ସଂସାର ଥାଇକିରି ତୁଇ ମରି ଯା ପଛେ ମୁଇଁ ଥିମି, ବଡ଼ ଦେଉଲେ ପାନ୍ ଦେବି। ଚାଲ ଯିବା, ଚାଲ, ଚାଲ, ଏଡା ଚାଲ, ଦେଖ। କେଡ଼େ ଘା ଚାଲସି। କାଲ ମୁହାଁକେ କହେତି କାଁ ରେ, ଲୁକ୍ ବାକ୍ ରହି ଯାଉଛନ୍। ହାଁ? ଯେନ୍ତା ଚାଲ ବଲଦିନି ଘରୁ ଆଲାକେ ମୋର ମକର ଘରକେ ଗା ଯିମା ଚାଲ ବଇନି, ଯେନ୍ତା ବଡ଼ା ଖୁସାମତ ପଡୁଥିଲା। ଆର୍ ଯେନ୍ତା ଚାଲ ବଲଦିନି ଖସ୍, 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 ଖସ୍ ଯାଉଛେ। ବାଟା ହାଟା କେନେ ପିଇମି ଖାଇମି ବଇଲୁ, ଗାଡ଼ସୁଆକେ ଧରିକିନି କୁଟମି ନ। ହଏ, ହଏ, ମା ଗୋ, ଇଟା କୁନାର ଧର୍ମ ରୁଖି ନି ଯାଗୋ। ଆଗୋ, ତୁଇ ନେ ଟିକେ ଥିବୁ କା, ମୁଇଁ ଖାଲି ପଢୁଛନ୍ କି ନି ଯେ ଦେଖି ଦେସି। କାଁ ହେଲା ରେ? କେନେ ପଢ଼ମି? ପଢ଼ମି? ସତେ ପଢ଼ମି ତ? ହଁ। ଦୁତି ଏନ୍ତା କାମ କରୁଛେ ବଲି କରି ମରିଯ ଯିବା, ମହ ଯିବା, ସବୁ ସରିଯିବା। ଏ ହେଡ଼କି ଗଣି ବୁଇଛେ, ଦୁଃଖ କରି ଗଲା ଛଅ ମାନ କମାତା, ତାର ଘର ଦୁଆର ଅଛେ, ତାର ଘର ସୁସାର ଅଛେ, ତାର ପୁଅ ଅଛନ୍, ଝିଅ ଅଛନ୍, ତାର ନାତି ଘଇତା ଅଛନ୍। ଆଁ, ଆଁ? ହଏ, ହଏ, ହଁ, ତୋର ମୁନସ ବଲମି, ତୋର ମୁନସ ଅଛନ୍ ବଲି ମତେ ବାର ନାମ ଦାଗ ଦେବେ ଭାଇ। ଆଗୋ, ମରଣ ହରିଆ। ପଢ଼। ପଢ଼ମି ତ? ହଁ, ପଢ଼ୁଛେ। ହଁ, ପଢ଼ୁଛେ। କହି କହି ଏଇଟା କାଣା ଲେଖା ହେଇଛି, ପଟା ହେ ମୋର ବଜା। ନାଇଁ ଚିହ୍ନଲ, ଏ ବହୁ, ନାଇଁ ଚିହ୍ନ, ମୋର ମୁଡ୍ ଖାଇବୁ। ଆଗୋ, ବୁଝିଲେ? ଆ, ଦେଖିଆ। ମୁଡ ବଏଲି କାଁ ଗୋ? କିରିଆ ପକାନି। ଆ ଦେଖ ତ, ସେଟା ଆନିକିରି ଧରେଇ ଦେନି ଯେତେବେଲେ, ଇ ବହୁଟରି ପଢଲା କି ନାଇଁ ପଢଲା, ଭଲ୍ କି ମନ୍ଦ କିଛି ନାଇଁ ଜାନଲା, ଆର୍ ଚିରି ଦେଲା ଦେଖ ତ। ହଏ, ଚିରି ହେଇଯାତା ତାର ସୁକେ। ତୁଇ ବଡ଼େ ହ୍ୟାଣ୍ଡିଲ ଛାଡୁ ଗୋ। ଇତା ନା ବସବୁ ହେଲେ କେନ୍ କେନ୍ ଅକାଲେ ସକାଲେ ଖା। ଏ ମକ୍ର, କାହେଲେ ଚିରି ଦେଲା? ନାଇଁ ଚିରମି କାଁ, ହେଟା ଭଲ୍ କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? ହେ ପିଲା, ତମେ ନରେ ମତେ ମାଇଁ ବୋଲବେ। ଆର୍ କାଣା ଲେଖିଥିଲେ ଜାନିଛ? କାଣା ଲେଖିଥିଲେ? ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ହଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ ନା ଗୋ। କାଁ ବୋଲି କହି? ନା ଗୋ। Same to you, same to you ବୋଲତେ। ନାଲେ ଝଟା ଟୁ you, ଝଟା ଟୁ you. ତୁଇ ତ ଜାନୁ କାହିଁ କହେସୁ ରେ କାଲ ମୁହେଁ? ହେନ୍ତା ବୋଲଥିତା, ହେନ୍ତା ବୋଲଥିତା। ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା। ସେମ୍ ଟୁ you ବୋଲି କହି। କିଏ କହି କହି ଜାନିଛି? ଆରେ ଫିରି ଯା ରେ ମନ ବଛଗିଲା। ଆମେ ନାଇଁ, କେନ୍ କେ? ନାଇଁ। ହେ ରଙ୍ଗାଧରର କଥା ଶୁଣି ମୋର ମଥା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଆର୍ ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ, ରହି ଯା ରେ ମନ ବଛଗିଲା ରେ, ମନ ବଛଗିଲା। ରହି ଯା ରେ ମନ ବଛଗିଲା। ରଙ୍ଗାଧରର କଥା ଶୁଣି ମୋର ମଥା। ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ, ରହି ଯା ରେ ମନ ବଛଗିଲା ରେ, ବଛଗିଲା। ଆ କହେମି ଆ। କାଣା କହେବୁ, କାଣା କହେବୁ ବୋଲସି, ମୋର୍ ମକରର୍ କଥା କହେମି। ହଁ, କହ। କାଣା ନାଇଁ ଜାନୁଛ ତ, ଆଲୋ ଶଶୀ ପରି ତୋର ବଦନ। ଶୁଖିଗଲା ରାଧା ଲୋ, ହେଲା ମଲିଣ ଲୋ, ହେଲା ମଲିଣ। ଆର୍ ଶୁଣି କରି ତୋର ବଚନ। ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ କି ରୀତିରେ କାହୁଁ ଶିଖିଲା? କେନୁ ଶିଖିଲା? ମୁଇଁ ଶିଖିଛେଁ, ମୁଇଁ ଶିଖିଛେଁ, ମୁଇଁ ଶିଖିଛେଁ। କାଁ କରବୁ କର। ଚୁଟି ଚିପି ଦେମି ଭାଇ ଖାଇ। ଭାଇ ଖାଇ ବୋଲୁଛେ। ହେ ପିଲା ନାଇଁ ବୋଲୁଥିଲା। ପିଲାକେ ତାର ମା ବୁଆକେ କହିନି, ଗାଁ ମାତି ପଢ଼ାନି ଶିଖାନି, ହଁ। ନାଚ କୁଚ ଦେନି, ଯେନ୍ତା ଶିଖେଇ ଦେନି, ରାତକେ ରାତ, ରାତକେ ରାତ, 3000-3000 ଘରକେ ନେଇ ଢୁକଉଛେ, ମତେ ଦଉଛେ, ଥୁଉଛେ କାରେ ବହୁ। ଢୁକାଲେ କାଁ କରବ 3000-3000? କାଁ ହେଲା? ଯେନ୍ ଦିନ ତମର ବୁଦ୍ଧିରେ ପଡ଼ଲା, ହଁ। ନାହେଲେ ଆଘ ପିଲା କେନ୍ତା ହେଇଥିଲା, ଏଡ଼କି ଏଡ଼କି ଫୁଲକା ଫୁଲକା ଗାଲ ଥିଲା। ହେ ପିଲାଟା, ଆର୍ କେଡ଼େ କେଡ଼େ ଡେନା ମାନେ, ପାଟି ଚୁନଖା ଏଡ଼େ ଏଡ଼େ ଡେନା ମାନେ ବି ହେଇଥିଲା। ହେଲେ ତମର ବୁଦ୍ଧିରେ ଯେନ୍ ଦିନ ପଡ଼ଲା, ଯେତେ ଖାଇଲେ ପିଲା ବି ପିଲା ଦିହେ ପାଏ ନାଇଁ ଲାଗେ, ମା ପୁର ଖେଡୁ ମୂଷା ହେଇଗଲେନ, ନିଜରି ପଜରି ସବୁ ଯାଉଛି ଜାନିଛ? ହଏ, ହଏ, କାଣା କେ ନି ନିଜରି ପଜରି ଯାତା, ପିଲା କାମ କାନ ଶିଖବାଟା ଶିଖଲା ହେଲେ କେନ୍ କଥାଟେ ମାନୁଛେ? କାଁ କରୁଛନ୍ ଯେ? ପିଲା ତ ସକାଳ ବେଲା ତାର ମନେ ମନେ, ତାର ମନେ ମନେ ଜିମ୍ ଯାଉଛେ, କାଣା କେ ନାଇଁ ଶୁଖବା? ହେଥିର୍ ଲାଗି। ହେ ପିଲାକେ କିଏ ଶିଖେଇଛେ ହେ ଜିମ୍ ଯେ? କିଏ ଶିଖେଇଛେ? ମୁଇଁ ଶିଖେଇଛେ, ଦେଖୁଛୁ। ଏ ମାଗୋ। ସ୍କୁଲ ବଡ଼ି ହେଇଛେ। ଆର୍ ଶ୍ୟାମ ଏ କି ରୀତି ମୋର କାହୁଁ ଶିଖିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ତଥାସ୍ତୁ। ମାନେ ପଟ ହେଇକରି ମରିଯାଅ। ଖାଇ ଖାଇକେ ଦେଇ କାଣା? କେନ୍ କଥା ହେରା ହଁ କର୍ତ୍ତା ଗୋ ମା। ମୁଁ ମାମୁଁ, ମାମୁଁ। ହେନ୍ତା କଥା ଯେନ୍ କହୁଛ, ଆର୍ ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପ୍ରଜାପତି ଫୁଲର ରସ ଚାହିଁଲା, ପ୍ରଜାପତି ଫୁଲର ରସ ଚାହିଁଲା ରେ, ରହି ଯାରେ ମନ ଛଇଲା ରେ, ନ ଛଇଲା। ହେ ପିଲାକେ ଯେନ୍ ଛୁଟଟା ବୋଲି କିଛି ନାଇଁ ଜାନେ ଗୋ ବୋଲି କହୁଛ। ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋରା ମୋର୍ ବ୍ରଜମୋହନ ଲୋ, ଚିତ୍ତ ଚୋରା ମୋର୍ ବ୍ରଜମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋରା ମୋର୍ ବ୍ରଜମୋହନ ଲୋ, ଚିତ୍ତ ଚୋରା ମୋର୍ ବ୍ରଜମୋହନ। ଚାହିଁଲେ କିଏ ପରେ ମୋର୍ ଘରୁ ପଲା। ନାଇଁ ଯା, ଖାଇ, ଖାଇ। ଚାହିଁଲେ କିଏ ପରେ ମୋର୍ ଘରୁ ପଲା ମା। ରହି ଯାରେ ମନ ବଛଇଲା ରେ, ନ ବଛଇଲା। ଆର୍ କହେ ଗୀତ ରସେ ରସିକ। କଳା କାହ୍ନୁ ମୋର୍ ବ୍ରଜ ବାଳକ ଲୋ, କଳା କାହ୍ନୁ ମୋର୍ ବ୍ରଜ ବାଳକ। ଆର୍ କହେ ଗୀତ ରସେ ରସିକ। କଳା କାହ୍ନୁ ମୋର୍ ବ୍ରଜ ବାଳକ ଲୋ, କଳା କାହ୍ନୁ ମୋର୍ ବ୍ରଜ ବାଳକ। କଳ୍ପନା ରସ ପଞ୍ଚକ ଲେଖିଲା। କଳ୍ପନା ରସ ପଞ୍ଚକ ଲେଖିଲା ରେ, ରହି ଯାରେ ମନ ବଛଗିଲା ରେ, ବଛଗିଲା। ତଣ୍ଟି ଚିପିକରି ମାରି ଦେ, ଖାଇ, ଖାଇ। ଆ, ବୋଲା ମା। ଯା ପରା, ତମ ଆଜି ମୁତ ଦରକାର ନାଇଁ ଆମକୁ। ନିଜର ମୁନୁଷ ଦୁର୍ବଲିଆ ହେଲେ ଏନ୍ତା ହେସି ଗୋ, ସଭେ ବହୁ ବଲସନ୍ ଯେନ୍ତା। କାଁ ବଏଲା ଜାନିଛୁ? ଏତେ ଭାଷା, ଏତେ ବହୁ ଟୁରିର କଥା। କାଁ କରି ଯିବା ଖାଇବା, ଦୁଇ ମା ଦୁଇ ପଇସା କରବା ବଏଲି ଗୋ, ନନା ଆର୍ ପଦେ କହୁନ୍ କହୁନ୍ କହିଦେଲି ଯେ ହେନ୍ତା ହେସନ୍। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ଲାଇଟ୍ ଜାଲି କେନ୍ତା ବଲସୁ? ସତରେ ରାଧା ଯାହା କହୁଛେ ନୁକୋଟା ବୋଲୁଥିବାର ସଭେ ଆଁ କରି ଦେଖୁଥିବେ। କେନ୍ତା ହେବା? ହଁ ବୋଲୁଛେ, ହଁ ବୋଲୁଛେ, ବୋଲଛୁ। ତୁଇ ବି ତାର ପଲଟି ହସୁଛ। ଆର୍ ସେତ୍କି ବେଲେ ଏହେଦେ ପିଲା ଟିକେ ଚାଲି ବୁଲି ପାରଲା ଯେତେବେଲେ ପିଲାକେ ବାଉନୁଛେ। ଆର୍ ଏଡ଼କିଟି ହେଇଥିଲା ଯେନ୍ତା କେନ୍ତି କରି ପିଲା ଟେନେ ବୁଲି ଯାଉଥିଲା, ଖେଲି ଯାଉଥିଲା, ବୁଲେଟ ଗାଡ଼ି ଥି ବସିକିରି ପଛଆଡ଼େ ବୁତି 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 ଯାଉଥିଲା। ଆରେ ରାଧା ମକର, ରାଧା ମକର। ମାଷ୍ଟର, ଆର୍ ଥୁକିଲି ପାରମି କି ନେ ବସି ମୁଇଁ ହେତାକର କଥା ହେତେ କରି। ମା ଗୋ, ହେ ଲଜ୍ଜା ନାଇଟି ମୁଖେ ତୋହର, ଲଜ୍ଜା ନାଇଟି ମୁଖେ ତୋହର, ରାଧା ମକର, ରାଧା ମକର। ବଢ଼ି ବଢ଼ି କେତେ କହୁ ଗିର, ବଢ଼ି ବଢ଼ି କେତେ କହୁ ଗିର, ଲୋ ରାଧା ମକର, ରାଧା ମକର। ଏ ଦେହ ପିଲାକେ ଅନେକ ପ୍ରକାର ବାଉନୁଛନ୍ ନାଇଁ କାଁ? ଆଲୋ ଶୁନ୍ କହୁଛେ ତୋର କଥା, ବେନି ବର୍ଷର କଥା ହେତା ଲୋ, ବନି ବର୍ଷର କଥା ହେତା। ହେ ଶୁନ୍ କହୁଛେ ତୋର କଥା, ବେନି ବର୍ଷର କଥା ହେତା ଲୋ, ବେନି ବର୍ଷର କଥା ହେତା। ବିଭା ହେଲୁ ନନ୍ଦର କୁମର, ବିଭା ହେଲୁ ନନ୍ଦର କୁମର, ଲୋ ରାଧା ମକର, ରାଧା ମକର। ହେ ବହୁ, ତୁଇ ହାତରଟାକେ ନାଥକେ ନେଇ ଦେ। ଇ ବହୁଟୁରି ଆଘ ଛୋଟ ଛୋଟ ବେଲେ ହେ କୃଷ୍ଣଚନ୍ଦ୍ର ଭଗବାନକେ ବିହା ହେଇଥିଲେ। ଆର୍ ଏହେଦେ ସେ ପିଲାକେ ହାତ ଛାଡ଼ି ଦେଇଛେ, ଆର୍ କେତରା ଘଇତା କରିଛେ, ତୋତେ କେତରା ଘଇତା କଲେ ତୋର ମନଟା ଲାଗବା ରେ ବହୁଟୁରି? ଆର୍ ଗୁଟା ଛଅ ସାତ। ଆଲୋ କହିଲେ ହେବୁ ହେଇ ନିସ୍ତା, 12 ବର୍ଷର ହେଲୁ ଯେନ୍ତା ଲୋ, 12 ବର୍ଷର ହେଲୁ ଯେନ୍ତା। କହିଲେ ହେବୁ ହେଇ ନିସ୍ତା, 12 ବର୍ଷର ହେଲୁ ଯେନ୍ତା ଲୋ, 12 ବର୍ଷର ହେଲୁ ଯେନ୍ତା। ରାଜାଣକେ କରିଥିଲୁ ବର, ରାଜାଣକେ କରିଥିଲୁ ବର, ଲୋ ରାଧା ମକର, ରାଧା ମକର। ମାମୁଁ ଗୋ, ମୋର୍ ମକରର୍ କଥା କେନ୍ତା ହେଇଛେ ଜାନିଛୁ ତ? ଆଲୋ ଦୁଇଟା ପତି ବିଭା ହେଲୁ, ତଥାପି ମନ୍ ନାଇଁ ବୁଝାଲୁ ଲୋ, ତଥାପି ମନ୍ ନାଇଁ ବୁଝାଲୁ। ଦୁଇଟା ପତି ବିଭା ହେଲୁ, ତଥାପି ମନ୍ ନାଇଁ ବୁଝାଲୁ ଲୋ, ତଥାପି ମନ୍ ନାଇଁ ବୁଝାଲୁ। ତୃତୀୟ ତୋର ପତି ଚନ୍ଦ୍ରବୀର, ତୃତୀୟ ତୋର ପତି ଚନ୍ଦ୍ରବୀର, ଲୋ ରାଧା ମକର, ରାଧା ମକର। ମାମୁଁ ଗୋ, ଆଲୋ ତିନଟା ପତି ଅଛୁ କରି, କେତେ ମାରୁ ବାହାଦୁରି ଲୋ, କେତେ ମାରୁ ବାହାଦୁରି। ତିନଟା ପତି ଅଛୁ କରି, କେତେ ମାରୁ ବାହାଦୁରି ଲୋ, କେତେ ମାରୁ ବାହାଦୁରି। ପୁଡ଼ି ଯାଉ ସିନ୍ଦୁର ମଖା ତୋର, ହେ ପୁଡ଼ି ଯାଉ ସିନ୍ଦୁର ମଖା ତୋର, ଲୋ ରାଧା ମକର, ରାଧା ମକର। ମାମୁଁ ଗୋ, ମୋର୍ ମକର ତିନଟା ପତି ବରଣ କରଛନ୍, ହେତି ଲାଗି ଇତାକେ ବାଉନି ଲେଖା, ସେତାକେ ବାଉନୁଛନ୍ ଗା, ତାନ୍ନେ ନାଇଁ ହେଲେ ତାନ୍ନେ ରହିମି, ତାନ୍ନେ ନାଇଁ ହେଲେ ତାନ୍ନେ ରହିମି। ହେଲେ ହେ ଛୁଆ ପିଲା ଯେନ୍ ଛୁଆ ବେଲେ ଯେନ୍ ହେଡ଼େ ହେଡ଼େ ପରିଶ୍ରମ କରିଥିଲା, ସେ ପିଲାକେ ଭୁଲି ଯାଉଛୁ, ତାର ନିଶ୍ୱାସ ବିଶ୍ୱାସ ତୋତେ ପଡ଼ବା ରେ ବହୁ? କିଛି ନାଇଁ ପଡ଼େ ଗୋ ନନ୍ଦ। କିଛି ନାଇଁ ପଡ଼େ ବୋଲୁଛେ। ଆଲୋ ବେନି ଶାସ୍ତ୍ରକୁ ଦେଖିବୁ, ତେବେ ଉଗ୍ରକେ ଚିହ୍ନିବୁ ଲୋ, ତେବେ ଉଗ୍ରକେ ଚିହ୍ନିବୁ। ଶାସ୍ତ୍ରକୁ ଦେଖିବୁ, ତେବେ ଉଗ୍ରକେ ଚିହ୍ନିବୁ ଲୋ, ତେବେ ଉଗ୍ରକେ ଚିହ୍ନିବୁ। ହରିବଂଶ ବ୍ରହ୍ମ ବୈବର୍ତ୍ତର ଭାବି ଲେଖେ ଗଉଡ଼ ପାମର ଲୋ, ରାଧା ମକର, ରାଧା ମକର। ମାମୁଁ ଗୋ, ହେନ୍ତା ନାଇଁ ବୋଲ। ଚାଲ, ପିଲାକେ ଆର୍ ବଉନା ବିଛନା ନାଇଁ କର। ତୁମେ ଆଘର କଥାକେ ଚିନ୍ତା କର। ପୂର୍ବର କଥା ପୂର୍ବେ ଗଲା ନାଇଁ ବୋଲ ନା ଗୋ। ଯେହେତୁ ପିଲାର ଠାନେ ଆଘ ତୁମର ଭାବ ଥିଲା, ଭକ୍ତି ଥିଲା, ସେ ପିଲାର କଥା ହେତେ ଦେଖ। ଆର୍ ଚାଲ, ପିଲାର ଅସୁବିଧା ହେତେ କିଛି କିଛି ନାଇଁ ନ। କେତେ କେତେ ଜମି, କେତେ କେତେ ବାଡ଼ି, କେତେ କେତେ ଗାଡ଼ି ମଟର ଅଛେ। ପିଲାର ଘରକେ ଗଲୁ ବଏଲେ ଅସୁବିଧା କିଛି ନାଇଁ। ହଗୁଥିବୁ, ଖାଉଥିବୁ, ହଗୁଥିବୁ। ଆଁ? ହଗୁଥିବୁ, ଖାଉଥିବୁ ବଲସି। ଲାଟ୍ରିନ୍ ବାଥରୁମ ବଏଲି। ଲାଟ୍ରିନ୍ ବାଥରୁମ ସବୁ ଅଛେ। ସୁବିଧା ବଲ। ତତେ ଘରୁ ଭଟାକେ ବାହାର କରି ନେଇ ରେ ମା। କାଁ କରମି ଯେ? ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ଆର୍ ଏହେଦେ ପିଲା ଜାନ ଏଡ଼କି ଟିକେ ନାଇଁ ବୋଲଛ? ହଁ। କୋସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲା ଡର। କୁଚି, କୁଚି, କୁଚି ଖାଇଦେବୁ। ହଏ, କାର ମୁହାଁ ଟଟି ନାଇଁ ଅଲଛେ। ଅଲଛି ବୋଲା, ବୋଲା, ଟିକେ ସମୟ ଯାଉ ଭିତର। ଆସ। ନାଇଁ, ନାଇଁ, ଖାଇ। ଦେଖୁଛୁ ଗୋ। ଆର୍ କେନ୍ତା ସେ ଏନ୍ତା, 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 ଏନ୍ତା କରୁଛ? ହେଟା ତମେ ପଲାଅ ବୋଲଥିଲି। ଆର୍ ଯଶେ ବାବୁ ଘରକୁ କହବ କି, ତୁମର ମାଇ ପରେ ନାଇଁ ଆସି ପାରନ ଗୋ ବାବୁ। ଆର୍ ତ ପରେ ନିଜେ ଯାଅ ବୋଲବ। ଏ ମା, ବାବୁ ଆଇବେ? ହଁ। ଆଗ ମଶାନ ମୁହାଁ। ସୁନିଆ, ହେତି ଲାଗି ଆଜିକାଲି ଯେକୌଣସି କାମ କରବୁ, ଅଦର୍ଜିଆ ନାଇଁ ହେବୁ। ହଁ, ମୁଇଁ ତ ହେତି ଲାଗି ନାଇଁ ହେବାର ବୋଲଛେ। ନାଇଁ ଗଲେ ଯେ କାଁ ହେଲା, କହି ପଠାଲେ ଦେଖ। ହଁ। ଯେ ଆଜକା ଆଇବେ କି କାଲକା? ଆଜି ଆସବେ ଯେ ଔଷଧ ନାଇଁ ହୋ, କାଁ ହେଲା ଯେ କହି ପଠାଇ ଜାନିଛ? କାଁ କାଜେ? ମତେ ମାଇଁ ବୋଲବେ, ଆର୍ କେନ୍ତା ହେନ୍ତା କଥା ମାନେ ଲେଖିଥିଲେ, ୟା ହେଲେ ଧର୍ମୀ ଦୁହି କନ କେ ପଚାମି ନ ପୁରା। ନାଇଁ ପଚାବ, କଞ୍ଚା ରଖିଦେବ 4 ଦିନ ବୟ ତର ଯିବା। କେନ୍ତା ବୋଲେ କହ? କେନ୍ତା? ଗରମ କେ, ଗରମ କେ ତାର ସେର କେ। ସତ୍ କଥା ଭାଇ। ଚାଲ ଯିମା, ଚାଲ। ନାଇଁ ଯାଉ, ଆର୍ ତମେ ଯାଅ, ଫିରି ଯାଅ, କହିଦେବ ଯାଅ।